ଆଲୁ ଶସ୍ତା କେଁ? ମତେ କହୁନ୍, କୋବି ରେଟ୍ କେତେ? କେଜି ପାଇ। କେଜି ପାଇ 20। ଆଜ୍ ଶସ୍ତା ଅଛେ ନି? ଆଜ୍ ଶସ୍ତା ଅଛେ ଟିକେ। ନେବା, ନେବା, ନେବା ଟିକେ। ଟାଇମ୍ ଲାଗବ। ଆର୍ ଭାଇ, ମିକ୍ସଚର୍ ଯେ? ମିକ୍ସଚର୍ ଯେ? ନାଇଁ, ନାଇଁ ରେ। କୋବି ରଖିଛ? କୋବି ରଖିଛ ତ, ନେଇକି ଯିମି। କୋବି, ମୂଲା, କୋବି, ମୂଲା ଟିକେ ଯିମି, ଚଟନି ପତର, ମିର୍ଚା ରାଖୁଛି ତ। ନେଇକି ଯିମି, ଏଇଟା ଝୁନଗା ବି ଟିକେ ରଖିଛ। ମୁଇଁ ଆରେ, ଭଲ୍ ତ? ହଁ, ସବୁ ଠିକ୍ ଠାକ୍। ହଁ, ତ ଏନ୍ତା ଚାଲିଛେ ସବୁ ଆଉ। ବୁଝିଲେ? ସବୁ ଶସ୍ତା, ସବୁ ଶସ୍ତା। ଇଟା କେତେ ଭେଣା ଦଉଛ ମୂଲା? ଶସ୍ତା କାଣା ହେଇଛେ? ହଁ। ଇଟା ଦୁଇ ବିଡ଼ା। ଦୁଇ ବିଡ଼ା 10 ଟଙ୍କା। ହଏ। ବାह। ହଏ, ହଏ। ଓ, କେନ୍ କେନ୍ ଶସ୍ତା ହେଇଛେ କହ? 1.5 କେଜି 20। 1.5 20। 1.5 କେଜି। ଏଟା ଧାନ ବଲ ଅଛି ତାହେଲେ ତେଲି ଘରଟା। ହଁ। ଇଆଡ଼େ ଜାନୁ ଇଆଡ଼େ। ବଲ ଅଛି ତାହେଲେ? ଫୁଲ ବାଲେ, ଫୁଲ ବାଲେ, 1.5 କିଲୋ ଓଜନ କରିବେ, 1.5 କିଲୋ। ଓ ଦାଦୁ, ଶୁଖୁଆ କେନ୍ତା କେତେ ରେଟ୍ ଅଛି? 200 ଗ୍ରାମ। ପାହାଣ କେତେ ମାଲି? ହାଁ? କେଜି 20। 3 କେଜି 50। 50 ଟଙ୍କା ଦେବା। ବୋଇଲେ ଦିଅ, ମତେ 1 କିଲୋ ଦିଅ। ଭକୁଆ। 3 କିଲୋ ନୁ, 3 କିଲୋ ନୁ। 3 କିଲୋ ଧର, ଦୁଇ ବାକି ନେବୁ, ମତେ 1 କିଲୋ ଦେବୁ। ଚଲ, ଚଲ, ଚଲ। 3 କିଲୋ, 3 କିଲୋ। ତୁମେ 45 କେତେ ଟଙ୍କା ଦେବ? ନି ରଖ, ନି ରଖ। ଏ ଗୁରୁ, ବଲ୍ ବଲ୍ଟା। ବଲ୍ ବଲ୍ଟା ଦିଅ, 3 କିଲୋ ଦିଅ। ଆର୍ ଇଟା ଫୁଲକୋବି କେତେ ରଖିଛ? 3 କେଜି ନେବୁ କେ? ହେଁ? 3 କେଜି ନେବୁ? ନା, ତୁମେ ତିନ୍ ନେବୁ ରେ? କେତେ କେଜି ନେବୁ? 3 କେଜି? କିଲୋ ନେମି। ତୁଇ 2 କେଜି ନେ। କେଜି ଅଧେ ନେ। 2.5 କେଜି ଚିନ୍ତା ନାଇଁ। ଦିଅ, 2.5 କେଜି ନାପି ଦିଅ ଏଟା। 3 କେଜି ଦିଅ। 1.5 କେଜି ଦେ ବୋଲେ। 3 କିଲୋ 50। 3 କେଜି କି 50। 1.5 କେଜି। 1.5 କେଜି ଦିଅ। 1.5 କେଜି ଦିଅ।